ܚܕܐ. ܣܠܐ. ܬܘܪܨܐ. ܡܢܙܠܐ. ܣܠܟܐ. ܡܬܒܚ ܓܘܗ. ܬܗܪ. ܕܛܥܘܢܝܬ̈ܐ. ܕܐܝܬܠܢ. ܐܘܦ ܣܠܐ. ܓܘܪܐ. ܩܐ. ܟܠ ܡܢܕܝ. ܗܠܐ ܡܪܬܐ ܟܠܗ ܗܘܡܪܝܬܘܢ ܩܐܠܝ ܡܠܐ. ܗܠܐ ܫܒܩ ܠܗ. ܣܡܟܬ. ܣܠܐ ܣܠܐ. ܐܗܐ ܣܠܐ. ܕܥܢܒܐ ܝܠܗ. ܣܠܐ. ܬܘܪܨܬܐ ܝܠܗ. ܡܢ ܬܘܪܐ. ܚܝܠܦܐ. ܐܢܐ ܐܝܬܠܝ. ܚܕܐ. ܣܠܐ. ܬܘܪܨܐ. ܡܢܙܠܐ. ܣܠܐ. ܣܠܐ. ܟܐ ܡܬܒܚ. ܓܘܗ. ܟܠ. ܬܗܪ. ܕܛܥܘܢܝܬ̈ܐ. ܕܐܝܬܠܢ. ܐܘܦ. ܣܠܐ. ܓܘܪܐ. ܩܐ. ܟܠ ܡܢܕܝ. ܗܠܐ ܠܢܐ، ܗܠܐ ܠܢܐ، ܗܠܐ ܠܢܐ. ܣܡܟܬ. ܣܠܐ ܣܠܐ. ܣܠܐ ܣܠܐ. ܐܗܐ ܣܠܐ. ܕܥܢܒܐ ܝܠܗ. ܣܠܐ. ܬܘܪܨܬܐ ܝܠܗ. ܡܢ ܬܘܪܐ. ܚܝܠܦܐ. ܐܢܐ ܐܝܬܠܝ. ܚܕܐ. ܣܠܐ. ܬܘܪܨܐ. ܬܘܪܨܐ. ܡܢܙܠܐ. ܣܠܐ. ܟܐ، ܗܠܐ ܠܐܟܐ، ܗܠܐ ܠܐܟܐ. ܟܐ. ܡܬܒܚ. ܓܘܗ. ܟܠ ܬܗܪ.